ມາຢູ່ກຸງເທບຫຼາຍປີທຸກຄົນເນາະ ຫາຕັ້ງແຕ່ເກີດມາ ຫາກໍເຫັນໝູປີ້ງໄມ້ລະ 5-6 ບາດ. ໂອ້ຍ ອ້າຍ ໃຫ້ມັນດູດກ່ອນ ໃຫ້ ໃຫ້ມັນດູດກ່ອນຄັບ. ຄືວ່າແຖວນີ້ບໍລິສັດທີ່ຮັບນຳເຂົ້າຄົນຕ່າງດ້າວມາເຮັດງານໃນປະເທດໄທຫຼາຍແຮງທຸກຄົນເນາະ. ເຫັນຕິດກັນເລີຍທຸກຄົນ ເຫັນບໍ່ຂ້າງຫຼັງ? ມາຮອດລະຫວ່າງທາງຈັງຫວັດສະເຊີງເຊົາກໍມາເຫັນ ອຸ້ຍ ຂາຍໝາກພ້າວກັນທຸກຄົນ. ໂອ້ໂຫ ເຕັມເລີຍ. ສະບາຍດີທຸກຄົນເນາະ ມື້ນີ້ມາເບິ່ງໜຶ່ງມື້ຂອງການໄປທຳງານທຸກຄົນ ກໍຄືມື້ນີ້ມີພາລະກິດທຸກຄົນ ຕ້ອງໄປຈັງຫວັດຊົນບູລີ ເພື່ອທີ່ຈະໄປເຮັດຄລິບຍື່ນເອກະສານທຸກຄົນເນາະ ຍື່ນເອກະສານຂອງໃຫ້ກັບແຮງງານຕ່າງດ້າວທຸກຄົນ. ກໍຄືມາເບິ່ງຂັ້ນຕອນທຸກຄົນເນາະ ວ່າກວ່າທີ່ທຸກຄົນຈະໄດ້ບັດ MOU ມັນຕ້ອງຜ່ານຂັ້ນຕອນໃດແດ່ທຸກຄົນເນາະ. ມາເບິ່ງກັນເລີຍ ກໍຄືເຮົາຈະເດີນທາງຕອນນີ້ ຕື່ນຕັ້ງແຕ່ຕີ 4 ທຸກຄົນ ບໍ່ທັນຕື່ນຕັ້ງແຕ່ຕີ 4 ອອກມາ ຕອນນີ້ກໍຢູ່ທີ່ອອບຟິດປະມານຕີ 5 ແລ້ວຕອນນີ້ເນາະທຸກຄົນເນາະ. ມີພີ່ໆມາຮັບທຸກຄົນເນາະ ທີ່ຈະພາໄປເບິ່ງທຸກຄົນເນາະ ຂັ້ນຕອນໃນການຍື່ນເອກະສານຢູ່ທີ່ກົມຈັດຫາງານຢູ່ທີ່ຈັງຫວັດຊົນບູລີວ່າເປັນແນວໃດທຸກຄົນເນາະ. ທຸກຄົນຕາມມາເບິ່ງນຳກັນວ່າຊິເປັນແນວໃດ. ມື້ນີ້ເຮົາຊິເດີນທາງດ້ວຍລົດ ເປັນລົດເກັງທຸກຄົນເນາະ ລົດເກັງ. ນີ້ລົດຄັນນີ້ເລີຍທຸກຄົນເນາະ. ຈະໃຊ້ເວລາໃນການເດີນທາງຕັ້ງແຕ່ກຸງເທບໄປຈັງຫວັດຊົນບູລີກໍໜ້າຈະປະມານ 2 ຊົ່ວໂມງເຕັມໆທຸກຄົນເນາະ. ອັນນີ້ຄືການທຳງານຂອງບໍລິສັດນຳຄົນຕ່າງ ໃນລະຫວ່າງທາງກໍຈະໄປຮັບປ້າດາເນາະທຸກຄົນເນາະ ທີ່ເປັນພະນັກງານບໍລິສັດ ທີ່ຈະໄປນຳກັນມື້ນີ້ໜ້າຈະປະມານສີ່ຫ້າຄົນທຸກຄົນ ກໍຄືໄປຮັບປ້າດາກ່ອນ. ຕອນນີ້ທີມເຮົາກໍມາຮອດຈັງຫວັດຊົນບູລີແລ້ວທຸກຄົນເນາະ ກໍເລີຍແວ່ກັນມາຊື້ກັບເຂົ້າກ່ອນແປັບໜຶ່ງ ເພາະວ່າກອງທັບຕ້ອງເດີນດ້ວຍທ້ອງທຸກຄົນ ແລ້ວກໍຈະໄປກົມຈັດຫາງານຕໍ່ທຸກຄົນ ເພື່ອທີ່ຈະໄດ້ຄິວ ບໍ່ຮູ້ວ່າຊິໄດ້ຄິວແລກ ຫຼືວ່າຊິໄດ້ຄິວທີສອງທີສາມມື້ນີ້ທຸກຄົນເນາະ. ຕ້ອງມາລຸ້ນເບິ່ງກັນທຸກຄົນ. ນີ້ລົດນີ້ຄືບອກເລີຍວ່າໃຊ້ຄຸ້ມແຮງນີ້ ລຸ້ນຍີ່ຫໍ້ນິດຊັນທຸກຄົນ. ໂອ້ຍ ວິ່ງໂຄດດີວ່າ 120 ຈາກກຸງເທບມານີ້. ມາຢູ່ກຸງເທບຫຼາຍປີທຸກຄົນເນາະ ຫາຕັ້ງແຕ່ເກີດມາ ຫາກໍເຫັນໝູປີ້ງໄມ້ລະ 5-6 ບາດ. ໂອ້ຍ ແຕ່ເຄີຍກິນແຕ່ໄມ້ລະ 10 ບາດ. ໂອ້ໂຫ ຄືຖືກແທ້. ໃສ່ຄ່ະ ອັນນີ້ຄືພະນັກງານໃຊ່ໄໝ? ໄອ້ດຳ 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 ທຳອະໄລວະໄອ້ດຳ? ຂອງຜົມ 22 ນະຄັບ. ຄັບຜົມ. ໂອເຄ ຕອນນີ້ກໍມາຮອດທີ່ກົມຈັດຫາງານຊົນບູລີແລ້ວທຸກຄົນ. ໂອ້ໂຫ ຮູ້ສຶກວ່າແຖວນີ້ບໍລິສັດທີ່ຮັບນຳເຂົ້າຄົນຕ່າງດ້າວມາເຮັດງານໃນປະເທດໄທຫຼາຍແຮງທຸກຄົນເນາະ. ເຫັນຕິດກັນເລີຍທຸກຄົນ ເຫັນບໍ່ຂ້າງຫຼັງ? ສັງເກດຫຼັງບ່າວດອນບໍ່ນະ? ອັນນັ້ນກໍມີທຸກຄົນ ເປັນບໍລິສັດທີ່ຮັບເຮັດບັດ MOU ຄືກັນທຸກຄົນ ແຕ່ວ່າກໍງົງທຸກຄົນເນາະ ລູກຄ້າກໍຍັງເລືອກເຮັດນຳເຮົາຢູ່ດີ ທັງໆທີ່ບໍລິສັດເຮົາຢູ່ກຸງເທບ. ແຕ່ວ່າບໍລິສັດແຖວນີ້ກໍຫຼາຍບໍລິສັດເລີຍທຸກຄົນທີ່ຮັບເຮັດບັດ MOU ເນາະທຸກຄົນ ແຕ່ວ່າດ້ວຍຄວາມເຊື່ອໃຈ ຫຼືວ່າລາຄາກໍບໍ່ຮູ້ເນາະທຸກຄົນ ວ່າເປັນຫຍັງລູກຄ້າຈຶ່ງເລືອກບໍລິສັດເຮົາໃນການເຮັດບັດ ອັນນີ້ກໍບໍ່ແນ່ໃຈທຸກຄົນເນາະ. ໂອເຄ ຕອນນີ້ກໍບ່າວດອນກໍຢູ່ທີ່ກົມຈັດຫາງານແລ້ວທຸກຄົນເນາະ. ຈັດຫາງານເປີດປະມານ 7 ໂມງທຸກຄົນ ຕອນນີ້ເຮົາມາຮອດ 6 ໂມງ 42 ນາທີ ແຕ່ວ່າຕອນນີ້ຂໍອະນຸຍາດກິນເຂົ້າກ່ອນທຸກຄົນ ເພາະວ່າກອງທັບຕ້ອງເດີນດ້ວຍທ້ອງ. ຕອນນີ້ກໍຮອດເວລາທີ່ກົມຈັດຫາງານເປີດແລ້ວທຸກຄົນ ກໍຄືທາງທີມງານເຮົາກໍຈະເຂົ້າໄປຕໍ່ເພື່ອເອົາຄິວໃນການຍື່ນເອກະສານທຸກຄົນເນາະ ແຕ່ຍັງບໍ່ຮູ້ເລີຍວ່າຊິໄດ້ຄິວເທົ່າໃດທຸກຄົນ ຕ້ອງລອງມາເບິ່ງກ່ອນ. ກໍຄືອັນນີ້ຄືຂັ້ນຕອນໃນການເຮັດບັດ MOU ໃຫ້ກັບແຮງງານລາວເນາະທຸກຄົນ ກໍຄືມັນກໍບໍ່ໄດ້ຫຍຸ້ງຍາກປານໃດທຸກຄົນເນາະ ແຕ່ວ່າມັນມາໄກຊື່ມື້ນີ້ ເພາະວ່າຈັງຫວັດຊົນບູລີທາງບໍລິສັດກໍຍື່ນໃຫ້ຄືກັນ ກໍເລີຍຕ້ອງເດີນທາງມາຮອດຈັງຫວັດນີ້ ນີ້ເລີຍ ພື້ນທີ່ກົມຈັດຫາງານຈັງຫວັດ ນີ້ ມີທີ່ຈອດລົດ. ໂອ້ ເອກະສານເປັນປຶກເລີຍມື້ນີ້. ຄຳເຕືອນນາຍຈ້າງທີ່ຕ້ອງຈ້າງຄົນຕ່າງດ້າວ ຕ້ອງແຈ້ງເຂົ້າແຈ້ງອອກທຸກຄົນເນາະ ກໍຄືຫຼັງຈາກທີ່ໄດ້ບັດ MOU ແລ້ວທຸກຄົນ ພາຍໃນ 15 ວັນ ນາຍຈ້າງຕ້ອງແຈ້ງເຂົ້າພາຍໃນ 15 ວັນທຸກຄົນ ຖ້າບໍ່ແຈ້ງກໍມີຄວາມຜິດ ມີໂທດປັບບໍ່ເກີນ 20,000 ບາດທຸກຄົນເນາະ ມີຄວາມຜິດຕາມມາດຕາທີ 13 ທຸກຄົນເນາະ ຂອງປະເທດໄທ. ແຈ້ງແຮງງານຕ່າງດ້າວຖືກກົດໝາຍ ສະບາຍໃຈທັງນາຍຈ້າງ ແລະ ລູກຈ້າງ. ອັນນີ້ຄືຂໍ້ດີຂອງການເຮັດບັດ MOU ເລີຍທຸກຄົນ ສັງເກດເບິ່ງເນາະ. ຄົນຕ່າງດ້າວທຳງານໂດຍໄມ່ມີໃບອະນຸຍາດທຳງານ ຫຼື ທຳງານນອກເໜືອຈາກທີ່ມີສິດຈະທຳໄດ້ ນີ້ ຫາກກະທຳຜິດທຸກຄົນເນາະ ຜູ້ກະທຳຜິດນີ້ ຜູ້ໃດຮັບຄົນຕ່າງດ້າວເຂົ້າທຳງານໂດຍທີ່ຄົນຕ່າງດ້າວໄມ່ມີໃບອະນຸຍາດທຳງານ ຫຼື ໃຫ້ຄົນຕ່າງດ້າວທຳງານນອກເໜືອຈາກທີ່ມີສິດຈະທຳໄດ້ ນີ້ ອັນນີ້ຜູ້ໃດນີ້ ໄມ່ແຈ້ງການຈ້າງຄົນຕ່າງດ້າວເຂົ້າທຳງານພາຍໃນ 15 ວັນ ນັບ ແຕ່ວັນທີຈ້າງ ຫຼື ໄມ່ແຈ້ງຄົນຕ່າງດ້າວອອກຈາກງານພາຍໃນ 15 ວັນ ນັບແຕ່ວັນທີ່ຄົນຕ່າງດ້າວອອກຈາກງານ. ອັນນີ້ກໍມີຄວາມຜິດທຸກຄົນເນາະ ມີໂທດປັບໄມ່ເກີນ 20,000 ບາດ. ເຫັນບໍ່ທຸກຄົນເນາະ ສັງເກດຈັ່ງຫັ້ນ ອັນນີ້ຄືໂທດເນາະ. ຂໍ້ທີສີ່ ຄົນຕ່າງດ້າວໄມ່ແຈ້ງໃຫ້ນາຍທະບຽນຊາບເຖິງຜູ້ເປັນນາຍຈ້າງ, ສະຖານທີ່ທຳງານຂອງນາຍຈ້າງ ແລະ ລັກສະນະງານທີ່ທຳພາຍໃນ 15 ວັນ ນັບແຕ່ວັນທີ່ເຂົ້າທຳງານ, ຜິດມາດຕາທີ 64/2 ທຸກຄົນເນາະ, ມາດຕາ 119/1 ປັບໄມ່ເກີນ 20,000 ບາດນະຈ໊ະ. ອັນນີ້ຄືກົດໝາຍທຸກຄົນເນາະ ເບື້ອງຕົ້ນກ່ຽວກັບແຮງງານຕ່າງດ້າວ ສຳລັບຄົນລາວທີ່ມາເຮັດງານຢູ່ໄທ ຫຼືວ່າເປັນສັນຊາດອື່ນກໍຕາມທຸກຄົນເນາະ. ຕອນນີ້ກໍຈົນທ່ຽງແລ້ວທຸກຄົນເນາະ ທີມງານຫາກໍຍື່ນເອກະສານແລ້ວທຸກຄົນ ອອກມາຈາກໃນກົມຈັດຫາງານ ກໍຄືດຽວຈະເດີນທາງໄປຈັງຫວັດສະເຊີງເຊົາຕໍ່ທຸກຄົນ. ກໍຄືການຍື່ນເອກະສານກໍຈະຄ່ອນຂ້າງໃຊ້ເວລາດົນເຕີບເດ້ທຸກຄົນ. ເຂົ້າໄປຕັ້ງແຕ່ 8 ໂມງ ຕອນນີ້ຈົນທ່ຽງຫັ້ນແຫຼະ ຫາກໍເສັດແລ້ວທຸກຄົນເນາະ. ໂອ້ໂຫ ອັນນີ້ຄືກົມຈັດຫາງານຈັງຫວັດຊົນບູລີທຸກຄົນເນາະ. ນີ້ ຂ້າງໜ້າບ່າວດອນກໍຈະເປັນກາງປ່າຊາຍເລນທຸກຄົນເນາະ. ຖ້າເດີນທະລຸປ່າຕົວນີ້ໄປກໍຈະເປັນທະເລເລີຍທຸກຄົນ. ເປັນທະເລໃຫຍ່ແຮງທຸກຄົນເນາະ ເພາະວ່າຈັງຫວັດຊົນບູລີມັນຈະຕິດກັບທະເລທຸກຄົນ. ດຽວວັນສົງການນີ້ບ່າວດອນຊິໄປເຮັດຄລິບນະທຸກຄົນເນາະ ພາໄປທ່ຽວທະເລຢູ່ທີ່ຫາດພັດທະຍາ. ດຽວຊິມາລອງໝຶກຊັອດຊົນບູລີທຸກຄົນ ຊິມາລອງໝຶກຊັອດຊົນບູລີກັນວ່າລົດຊາດຊິເປັນແນວໃດ. ໂອ້ໂຫ ກໍຄືນີ້ເປັນການຄັ້ງແລກທຸກຄົນທີ່ໄດ້ກິນໝຶກຊັອດເນາະ ຢູ່ທີ່ຈັງຫວັດຊົນບູລີ. ກໍຄືອັນນີ້ຈະເປັນສະພານ ອັນນີ້ເຂົາຮຽກວ່າສະພານອະໄລພີ່? ສະພານ ສະພານ ອໍ 100 ດຽວຄັບ ຕົວ 100. ໂອ້ໂຫ ດຽວມາລອງໝຶກຊັອດກັນທຸກຄົນວ່າຊິເປັນແນວໃດລົດຊາດ. ໂຫ ລົມໂຄດແຮງວ່ະ ລົມແຮງເກີນ. ໝຶກ ອ້າຍ ໃຫ້ມັນດູດກ່ອນໃຊ່ໄໝ? ໃຫ້ມັນດູດກ່ອນຄັບ ໃຫ້ມັນພົ້ນນ້ຳດຳອອກກ່ອນ. ໂອ້ ໃຫ້ມັນພົ້ນນ້ຳດຳອອກກ່ອນ. ອັນນີ້ຄືວິທີການກິນໝຶກຊັອດນະ ຕ້ອງເອົາໝຶກລົງນ້ຳຈິ້ມກ່ອນ ໃຫ້ມັນພົ້ນອອກມາ. ນີ້ ນ້ຳດຳອອກມາແລ້ວ. ໂອ້ໂຫ ພີ່ເອົາຊາຊິມິເລັກ ມີສະແກນຈ່າຍໄໝພີ່? ມີຄັບ. ມັນຈະກັດຂາດໄໝເນີ້ຍ? ພີ່ ເຮົາຕ້ອງຣີບແບບດຶບໆເຂົ້າໄປເລີຍນະ. ກັດຫົວກ່ອນພີ່ ກັດຫົວເລ່ນກ້ອງກ່ອນ. ຮະ? ກັດຫົວເລ່ນກ້ອງກ່ອນ. ກັດຫົວ ກັດຫົວ ກັດຫົວກ່ອນ. ເຮີ້ຍ ມັນດູດແລ້ວ ເລືອດຕົກ. ກັດຫົວເລີຍ. ປາກດຳເລີຍອະ. ໂທດນະຄັບ. ອູມາມິ. ຮະ? ເອົາດ້ວຍເຫລອ? ໃຫ້ຜົມເອົາຊາຊິມິໃຫ້ ກິນງ່າຍໆດີ. ເນາະ ອະລ່ອຍ. ເຕັມທາງເລີຍ. ບັນຍາກາດໂຄດດີວ່ະ. ໝຶກຊັອດ ໝຶກຊາຊິມິທຸກຄົນ. ໂຄດດີທຸກຄົນ ແຊບໆ. ຕອນນີ້ບ່າວດອນກໍຢູ່ທີ່ກົມຈັດຫາງານຈັງຫວັດສະເຊີງເຊົາແລ້ວທຸກຄົນເນາະ. ອັນນີ້ຄືຈັງຫວັດສະເຊີງເຊົາທຸກຄົນ ທີ່ຈັດຫາງານ. ເຮົາກໍຮູ້ທຸກຄົນວ່າຈັດຫາງານມັນຊິຕິດແຄມທາງຂະໜາດນີ້ ທຸກຄົນເບິ່ງເນາະ ສັງເກດຈາກນີ້ ກໍຄືມັນຈະຕິດກັບແຄມທາງເລີຍທຸກຄົນ ຈັງຫວັດສະເຊີງເຊົາ. ໄປທາງນັ້ນກໍຈະໄປທາງຊົນບູລີຕໍ່. ນີ້ ອັນນີ້ກໍຈະເປັນກົມຈັດຫາງານສະເຊີງເຊົາທຸກຄົນເນາະ ເຊິ່ງເວລາທີ່ມາຍື່ນເອກະສານເຮັດບັດແຮງງານຕ່າງດ້າວ ກໍຕ້ອງມາຍື່ນຢູ່ນີ້ທຸກຄົນເນາະ. ເປັນຈຸດສາມາດມາຍື່ນເອກະສານໄດ້ທຸກຄົນເນາະ ກໍຄືຈັງຫວັດສະເຊີງເຊົາ ລາຄາທີ່ 12,500 ທາງບໍລິສັດ PV ຍື່ນເອກະສານໃຫ້ທຸກຄົນເນາະ ມາຍື່ນໃຫ້ເຖິງທີ່ເລີຍນະ. ເພາະວ່າຈັງຫວັດສະເຊີງເຊົາ ຈັງຫວັດນີ້ທຸກຄົນເນາະ ກໍບໍ່ໄດ້ຫ່າງຈາກກຸງເທບຫຼາຍທຸກຄົນ ໜ້າຈະປະມານ ມັນບໍ່ເຖິງປະມານ ບໍ່ເຖິງ 100 ກິໂລທຸກຄົນ. ເດີນທາງຈາກກຸງເທບມາຈັງຫວັດສະເຊີງເຊົາກໍໜ້າຈະປະມານຊົ່ວໂມງໜຶ່ງກໍຮອດແລ້ວທຸກຄົນເນາະ. ອັນນີ້ຄືບໍລິສັດ PV ກໍຮັບເຮັດໃຫ້ຄືກັນທຸກຄົນ ສຳລັບຄົນທີ່ຢູ່ຈັງຫວັດສະເຊີງເຊົາ. ແຕ່ການຍື່ນເອກະສານກໍໃຊ້ເວລາປະມານ 2-3 ຊົ່ວໂມງທຸກຄົນເນາະ ຕໍ່ຄັ້ງ 2 ຊົ່ວໂມງຕໍ່ຄັ້ງກໍແລ້ວແລ້ວ. ດຽວລໍຖ້າທຸກຄົນເນາະ ພະນັກງານ PV ເຂົາໄປຍື່ນເອກະສານຢູ່ໃນບໍລິສັດ ມາຮອດລະຫວ່າງທາງຈັງຫວັດສະເຊີງເຊົາກໍມາເຫັນ ອຸ້ຍ ຂາຍໝາກພ້າວກັນທຸກຄົນ. ໂອ້ໂຫ ເຕັມເລີຍ ມີຫຼາຍແບບພຸ້ນນະ ມີທັງແບບເຜົາ ແລະ ແບບບໍ່ເຜົາທຸກຄົນ. ອັນນີ້ຄືເຂົາເຈົ້າຂາຍແຄມທາງສຸດໆເລີຍ ຮ້ານນີ້ບອກເລີຍ ມີທຸກຢ່າງອັນນີ້. ນີ້ໝາກພ້າວເຜົານີ້ໜ່ວຍລະ 40. ດຽວບ່າວດອນຊິເອົາເປັນຂວດກ່ອນ. ຂວດເທົ່າໃດຄັບ? 25. 25 ບາດເນາະ. ໂອ້ ໜ້າກິນມາກ. ແລ້ວທຳໄມໃຄລົງມາໄມ່ປິດປະຕູວະ? ສະບາຍດີທຸກຄົນເນາະ ຕອນນີ້ບ່າວລອນກໍຮອດເຮືອນແລ້ວທຸກຄົນ ກໍຄືໃຊ້ເວລາໃນການເດີນທາງຕັ້ງແຕ່ 4 ໂມງເຊົ້າ ມື້ເຊົ້ານີ້ທຸກຄົນ ຈົນມາຮອດເຮືອນຕອນນີ້ກໍຄື 6 ໂມງແລ້ວ. ປາດ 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 ເດີນທາງຕັ້ງແຕ່ກຸງເທບໄປຮອດຈັງຫວັດຊົນບູລີ ທຸກຄົນຄິດເບິ່ງເນາະ ໄລຍະທາງ ແລ້ວກໍໄປຈາກຊົນບູລີຫັ້ນ ປະມານຕອນທ່ຽງທຸກຄົນ ອອກຈາກຊົນບູລີໄປທີ່ຈັງຫວັດສະເຊີງເຊົາຕໍ່ທຸກຄົນ ໄປຍື່ນເອກະສານ ແລ້ວກະກັບມາກຸງເທບ. ໂອ້ໂຫ ໃຊ້ເວລາເບິດມື້ເລີຍທຸກຄົນມື້ນີ້. ອັນນີ້ຄື ນີ້ແຫຼະທຸກຄົນເນາະ ຄືວຽກຄືງານເຮົາເນາະ. ທຸກຄົນ ເມື່ອຍແຮງນັ່ງລົດທຸກຄົນ. ໂອ້ໂຫ ຂ້ອຍນອນບໍ່ອີ່ມຊ້ຳມື້ຄືນນີ້. ມື້ຄືນນີ້ກໍໄດ້ນອນ 12 ໂມງຄືນ ແລ້ວກໍຕ້ອງມາຕື່ນເຊົ້າ ໄດ້ນອນ 4 ຊົ່ວໂມງເອງ ນອນ 4 ຊົ່ວໂມງ ແລ້ວກໍລຸກ ເພື່ອໄປວິ່ງເອກະສານທຸກຄົນເນາະ ໄປເຮັດຄລິບ. ສຳລັບໃຜທີ່ເບິ່ງຄລິບນີ້ຈົບແລ້ວເນາະທຸກຄົນເນາະ ຝາກທຸກຄົນກົດຕິດຕາມຊ່ອງບ່າວດອນແດ່ເດີທຸກຄົນເດີ ເພາະວ່າຊ່ອງນີ້ຫາກໍເລີ່ມສ້າງຊ່ອງໃໝ່ທຸກຄົນເນາະ. ຝາກທຸກຄົນຊ່ວຍຝາກເອັນດູນ້ອງດອນດ້ວຍເດີ ກົດຕິດຕາມ ຝາກກົດໄລກົດແຊນຳເນາະທຸກຄົນເນາະ ເພື່ອຈະໄດ້ມີກຳລັງໃຈໃນການເຮັດຄລິບຕໍ່ໆໄປທຸກຄົນເນາະ. ສະບາຍດີ ດຽວຄລິບໜ້າເຈີກັນໃໝ່ທຸກຄົນເນາະ. ບາຍບາຍ.